ཐོག་རྩེད་ཐང་ཆེན་མོ་དང་དེ་སོ་མའི་ཞབས་ཏོག་ཀུན་ཆ་ཚང་ཡོད་དེ་ནོག། སིད་ཉེ་སྔོན་ཅིག་མ་གཏོགས་མེད་ད་ཡིན་ནོག། ཞིབ་གསལ་ཨི་མོ་བཱའིལ་ནམ་བར་རི་ཀ་ཐུགས་རྒྱུས་མཛད། ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་གླེ་ནང་ང་སྐྱེལ་འདྲེན་ནི་ཚིར་ཀ་ཀུན་བདེ་མོ་ཅོ་ཅེས་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། རྒྱང་མཐོང་ཁང་ངི་གནས་ཚུལ་ལི་སྡེ་ཁག་ཌི་ཌི་ནིའུས་པོ་2003འི་ནོ་བེམ་བར་རི་ཚེས་3མ་འགོ་འཛུགས་སོང་སྟེ་ཡིན་པིན། ཡང་དེ་རིང་ཨི་གནས་ཚུལ་ལི་སྡེ་ཁག་ག་དྲངས་པོ་དང་མཉམ་པོ་ལོ་21་འགེངས་ཏེ་ཡིན་ནོག། ཡང་ལ་དྭགས་སི་ཨེམ་པི་ཧ་ཇི་ཧ་ནི་ཧྥ་ཇཱ་ནིས་ཀར་གིལ་ལི་རླུང་འཕྲིན་ཁང་ངི་གཟིགས་སྐོར་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། གླེ་རྫོང་ངི་ནང་ང་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་དང་འབྲེལ་ཏེ་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་དང་ཚོགས་པ་ཞིག་ཚོགས་ས་མཛད་དེ་ནོག། ཨི་ཚོགས་པའི་ནང་ང་རྫོང་དཔོན་སན་ཏོཤ་སུག་དེབ། སི་པི་ཨོ་ཚེ་དབང་རྒྱལ་མཚན། ཨེས་ཨེས་པི་ཊ་རེ་ཕིག་ཨལ་ཏཱབ་ཨཧ་མད་ཤཱ། ཌི་ཨེས་པི་ཧེཌ་ཀོར་ཊར་རིག་འཛིན་སང་གྲུབ་དང་ཨིན་སྤེག་ཊར་རིག་འཛིན་འགྱུར་མེད་ཀུན་ནིས་ཁག་ཐུག་ས་མཛད་དེ་ནོག། ཨི་ཚོགས་པའི་ནང་ང་ཊ་རེ་ཕིག་མར་ཤལ་25ལེན་དགོས་ཤེས་དང་སེ་ཀུ་རི་ཊི་པར་སོ་ནལ་20བགོ་སྡོམ་ཡོད་མཁན་ནི་ཀ་གྲོས་བསྡུར་སྐྱོད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཚུགས་ཞག་གི་སྐབས་གླེ་དང་ཀར་གིལ་ནེ་སློབ་ཕྲུག་12ཅན་ནི་སྡེ་ཞིག་གིས་ནིའུ་ཌེ་ལི་རཱཤ་ཊྲ་པ་ཏི་བྷ་ཝན་ནི་ནང་ང་ལ་དྭགས་སི་ལུགས་སྲོལ་ལི་སྒྲིག་རིམ་རྒྱས་པ་ཞིག་ཕུལ་ཏེ་ཡིན་པིན། ཡང་དང་ཨི་སློབ་ཕྲུག་ཀུན་ནིས་གླེ་ལ་དྭགས་ལ་ལོག་སྟེ་སླེབས་པ་ཅིག་དང་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་དང་རྫོང་དཔོན་སན་ཏོཤ་སུག་དེ་བ་ཀུན་ལ་ཐུག་ག་མཛད་དེ་ཡིན་ནོག། ཨི་ཏུས་སྡེ་དཔོན་ནིས་ཨི་སློབ་ཕྲུག་ཀུན་ནི་རྩ་ལ་བསྟོད་ད་མཛད་དེན་ཅིག་ཁོང་ཀུན་ལ་ཨི་ཙོགས་སྐབས་སལ་ཅེས་ལ་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལ་དྭགས་སི་ཨེམ་པི་ཧ་ཇི་ཧ་ནི་ཧྥ་ཇཱ་ནིས་ཨ་ཀ་ཤ་ཝཱ་ནི་ཀར་གིལ་ལི་གཟིགས་སྐོར་མཛད་དེ་ཨི་རླུང་འཕྲིན་ཁང་ངིས་འཕྲིན་སྐྱེལ་ལི་ཕྱག་ལས་གང་ཤན་མཛད་ཅེས་པ་བསྟོད་ད་མཛད་ཐོག་ཀར་གིལ་ལི་རླུང་འཕྲིན་ཁང་པོ་ཕྱི་ལོ་1997ནེ་ཕར་ལ་ཀར་གིལ་ལི་ནང་ང་མི་མང་སི་ཞབས་ཏོག་པུར་གི་ནིའུས་ཡེ་ཀར་གིལ་ཧེ་དང་བསྟོད་ཁ་ཕར་མ་ཨིཤ་ཙོགས་སི་སྒྲིག་རིམ་ཀུན་བརྒྱུད་དེ་ཞུ་ཡིན་ཅིག་བཏང་ཡིན་ནོག། ཡང་ཨེམ་པི་སྐུ་མདུན་ནིས་ཨི་རླུང་འཕྲིན་ཁང་ངི་ཀ་ཕྱག་ལས་མཛད་མཁན་ཀུན་དང་མཉམ་པོ་གྲོས་བསྡུར་མཛད་དེ་ཁོང་ངི་སྐད་ལས་དོན་ས་ཀུན་ལ་གསན་ན་མཛད་དེ་ནོག། ནིའུ་ཌིས་ཊྲིཀ་ཀ་མི་ཊི་ཁྲི་པ་པྲ་མོད་ཀུ་མར་ཇེན་ནི་དབུ་བཞུགས་སི་ནང་ང་འཐུས་མི་ཀ་ཅོ་སྤེན་དར་ཁཱན་ཚེ་རིང་དབང་ཕྱུག་དང་ཀར་གིལ་ལི་རྫོང་དཔོན་བཱ་ལ་ས་ཧེབ་སུ་ཟེ་ཀུན་ནིས་དྲ་སི་གཟིགས་སྐོར་མཛད་དེ་མི་མང་སི་འཐུས་མི་དང་ཚོགས་པ་སྣ་ཚོགས་སི་འཐུས་མི་ཀུན་དང་མཉམ་པོ་ཐུག་ག་མཛད་དེ་ནོག། ཡང་ཨི་མི་མང་སི་འཐུས་སྡེ་སོ་སོ་དང་སྲིད་བྱུས་སི་སྡེ་བི་ཇེ་པི་ཨའི་ཨེན་སི་དང་ཨེན་སི་འཐུས་སྡེ་ཀུན་ནིས་རང་རང་ངི་བསམ་འཆར་ཀུན་ཨི་ཀ་མི་ཊི་མདུན་ལ་བོར་ར་མཛད་དེ་ནོག། द्रास के लिए खुशी का मुकाम है कि आज डिस्ट्रिक्ट का अनाउंस के बाद जो है, जो बॉर्डर के लिए, जो बॉर्डर मुकर्रर करने के लिए जो कमेटी आई है, उनके साथ हमारी बात हुई। हमने अपना मेमोरेंडम पेश किया, जिसमें हमने इंडिया गेट से लेके खरुल तक और इस साइड से काबुल गली तक हमने जो है वो बॉर्डर मेंशन करके दे दिया है। और उसके साथ साथ हमने कमेटी के साथ और सारे मसलों में डिस्कस किया, जिसमें रिक्रूटमेंट का मसला था, जिसमें हमारी, क्या बोलते हैं, द्रास स्काउट का मसला था, वो भी हमने उठाया। और इसके बाद जो है और भी बहुत सारे मसले थे जिनको हमने उठाया और कमेटी ने हमें जो है बहुत अच्छे से उसका जवाब दे दिया, रिस्पांस भी बहुत अच्छा दे दिया। तो इंशाअल्लाह और रहमान मैं यही उम्मीद करूंगा कि जितनी जल्दी डिस्ट्रिक्ट के बाद जो ये कमेटी बनाया है, तो इसी तरह इंशाअल्लाह और रहमान डिस्ट्रिक्ट का सेटलमेंट भी यहाँ जल्दी से जल्दी हो जाए और हमारे पास डिविजनल कमिश्नर और एसपी और जितने भी उसके साथ ऑफिसर्स वगैरह आते हैं, वो सब आएँ और डिस्ट्रिक्ट जो है यहाँ सेटल हो जाए। और इसके बाद जो है इंशाअल्लाह मैं उम्मीद करूँगा ये 2025 मार्च में जो है फंड्स भी जो है हमारी द्रास के लिए अलग एलोकेशन हो जाए इंशाअल्लाह और रहमान। उन फंड्स की वजह से जो हमारे द्रास ने आज तक जो मुश्किलात का सामना किया है, तो वो जो है वो ख़त्म हो जाएगा। मुझे पूरी उम्मीद है कि हुकूमत जो है वो जल्दी से जल्दी जो है यहाँ द्रास में डिस्ट्रिक्ट सेटलमेंट करने की पूरी कोशिश करेगी। जो पांच नई डिस्ट्रिक्टें दिए हैं, तो कमेटी ने भी हमें यहीं आश्वासन दे दिया है कि डिस्ट्रिक्टें जो है वो जल्दी से जल्दी यहाँ पर एस्टेब्लिशमेंट हो जाएंगी और जिनने भी हमने पॉइंट्स रखे थे उसका रिस्पांस जो है वो अच्छे से दे दिया कमेटी ने। तो मैं कमेटी का भी बहुत मशकूर हूँ कि उन्होंने हमारी जो है मेमोरेंडम का जो है अच्छे से उसका रिस्पांस दे दिया। དེ་རིང་གླེ་ནང་ང་མཛད་སྒོ་ཞིག་གི་སྐབས་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཌའི་རེག་ཊར་ཀོ་ལེཇ་ཨ་ཕེརས་པྲོ་ཕེ་སར་བཀྲ་ཤིས་ཟླ་བས་People Call to Ladakh ཞུ་མཁན་ནི་དེབ་ཅིག་གི་གདམ་ཀ་གྲོལ་ལ་མཛད་དེ་ནོག། འི་སྐབས་སྐུ་ཞབས་ཨི་ཨེས་དགེ་རྒན་རྩིས་པའི་སྐུ་མགྲོན་ནི་ཚུལ་ལ་བཞུགས་ཏེ་ཡོད་པིན། ཡང་འི་དེབ་པོ་ལ་དྭགས་པ་གཞོན་ནུ་མང་པོ་ཞིག་གི་རོགས་དང་མཉམ་པོ་འབྲི་ཡ་མཛད་མཁན་ནི་སྐོར་ལ་Himalayan Cultural Heritage Foundation ནི་ཁྲི་པ་ཌོག་ཊར་བསོད་ནམས་དབང་ཕྱུག་གིས་བཤད་ད་མཛད། ཡང་འི་དེབ་འབྲི་ཡ་ཁག་ལེན་མཁན་གུན་ནི་རང་རང་ངི་མཐོང་ངོམ་གུན་བཤད་ད་མཛད། Latin word is specialization. You have heart specialists, you have cardiothoracic specialists, you have pulmonary thoracic specialists, you have so many things, even bone marrow specialists, and you have a blood specialist. The problem of specialization has taken away the joy of generalization. Now this All the contributors, Dr. Sonam Wangchuk, Ghulam Mehdi, Sunitro, Subin, Jiten Desai, Meenakshi Chokshi, Jigmet Lazes, it was nice to hear you, Nidhi Dhingra, Owen Alikazan, ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནིས་ཌོག་ཊར་ཛ་ཕར་ཧེ་དར་རིས་འབྲི་ཡ་མཛད་མཁན་ནི་ཨིན་སའི་ཀློ་པི་ཌི་ཡ་ཤཱ་ཞུ་མཁན་ནི་དེབ་བི་གདམ་ཀ་གྲོལ་ལ་མཛད་དེ་ནོག། ཟུར་རི་ཚོགས་པ་ལྷེ་བའི་ཕྱོགས་ནེ་དེ་རིང་སྐམ་པ་རི་ནང་ང་ཨིན་ན་ཡུལ་ལི་ཆུ་ཚོད་སོ་སོའི་མི་མང་དང་མི་མང་སི་འཐུས་མི་གུན་དང་མཉམ་པོ་གཙང་སྦྲའི་ལས་འགུལ་ཞིག་ཧྲུལ་ལ་མཛད་དེ་ཨིན་ནོག། འི་ལས་འགུལ་ལི་ནང་ང་མི་མང་གུན་རྒྱ་ཆེན་མོའི་ལྡན་ནི་ཀ་ཁག་ཐུགས་ས་མཛད་ཅེས་པོ་ལྷེ་བའི་ངེས་སྟོན་པ་ཌོག་ཊར་མོ་ཧམ་མད་དིན་དང་ངེས་སྟོན་པ་གཞོན་པ་བཀྲ་ཤིས་ཐོགས་མེད་གུན་ནིས་མི་མང་གུན་ལ་བསྟོད་ད་མཛད་དེ་ནོག། གཞུང་ངི་ཌིག་རི་ཀོ་ལེཇ་ཟངས་དཀར་དང་ཀྲི་ཤི་བི་གྱཱན་ཀེན་དྲ་ཀར་གིལ་གཉིས་ཀོའི་ཟུང་འབྲེལ་ལ་འི་ཀོ་ལེཇ་ལི་གཙོ་གནས་སི་ཀ་བི་ཇི་ལེན་སི་ཨ་ཝེར་ནེས་སི་བདུན་ཞག་གི་རྩི་ཡ་མཛད་དེ་ཨིན་ནོག། ཡང་འི་སྐབས་ཕག་སུབ་ཙོགས་སི་ཁྲིམས་ངན་པ་གུན་ནི་འགོག་ཐབས་སི་སྐོར་ལ་སློབ་ཕྲུག་དང་དགེ་རྒན་གུན་ནི་ནང་ང་གྲོས་བསྡུར་རྒྱས་པ་སྐྱོད་དེ་ཨིན་ནོག། འི་དུས་KVK ཚོགས་ཚན་རིག་པ་ཌོག་ཊར་མ་ཧེ་དི་ཨ་ཁོན་ནིས་གཞུང་ངི་ཕྱོགས་ནེ་ཕག་སུབ་དགག་ཅེས་སི་ཐབས་སྣ་ཚོགས་གུན་ནི་སྐོར་ལ་བཤད་ད་མཛད། ཀར་གིལ་ལི་ཁམས་བདེ་ལས་ཁུངས་སི་ཕྱོགས་ནེ་ནེ་ཤ་ནལ་ཧེལཐ་པྲོ་གྲམ་མི་འཆར་གཞི་ནང་བཞིན་སེམས་སི་ཁམས་བདེ་ཐོག་ག་ཀེམཔ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་སྒྲིག་རིམ་མི་རིང་ལ་ཀོན་སལ་ཊེནཊ་སའི་ཀི་ཊྲིསྚ་ཌོག་ཊར་མུར་ཏ་ཟ་ཨ་ལི། སའི་ཀོ་ལོ་ཇིསྚ་ས་ཧིད་ཧ་སན་ཤཱ་དང་ནིའུ་རོ་སའི་ཀི་ཊྲིསྚ་ནརས་ས་ཡི་ད་བ་ནོ་གུན་ནིས་ནད་པ་མང་པོ་ཞིག་ག་གཟིགས་རྟོག་མཛད་དེ་ཨིན་ནོག། ཀར་གིལ་པ་ཇམ་མུ་དང་ཁ་ཆུལ་ལི་ནང་ང་སློབ་སྦྱོང་མཛད་དིན་ཡོད་མཁན་སློབ་ཕྲུག་གུན་ནིས་MP་ལ་དྭགས་དང་ཀར་གིལ་ལི་སྡེ་དཔོན་གུན་ནིས་སློབ་ཕྲུག་གུན་ནི་སྐལ་ལ་སྟོན་ས་གུན་ལ་སྣང་ང་སལ་ཅེས་པོ་ཐུགས་རྗེ་ཆེ་ཞུ་མཛད་དུག། हमारे एडमिनिस्ट्रेशन है, मैं उनका बहुत थैंकफुल हूँ कि उन लोगों ने हमसे कोऑपरेट किया और उन्होंने हमें इंश्योर किया कि हम आपकी जितनी भी प्रॉब्लम्स है वो सॉर्ट आउट करेंगे। बाकी सबका thank you कि उन्होंने हमें इतनी ज़्यादा फैसिलिटीज़ प्रोवाइड किया और इतने कंफर्ट जोन में रखा। एडमिनिस्ट्रेशन का, MP Ladakh, उनका बहुत ही मशकूर व ममनून हूँ कि उनकी तरफ से हमें बिल्कुल पॉजिटिव अप्रोच, जो रिज़ल्ट आया, बिल्कुल पॉजिटिव रिज़ल्ट आया। तो हमारा सबसे पहले था जो फीस है, क्योंकि हॉस्टल में 90% of the student जो है इस यानी फीस को जो है अफोर्ड नहीं कर सकता। ठीक है, इसीलिए हम यहाँ पर रिक्वेस्ट करने आए थे सारे स्टूडेंट्स, सारे रिप्रेजेंटेटिव्स। इंशाल्लाह उम्मीद है कि इस पर भी यानी MP साहब ने यही एश्योरेंस दिया कि LG साहब से बात करके ये भी चीज़ सॉर्ट आउट कर देंगे। ठीक है, और बाकी हमारे बॉयज़ हॉस्टल का कुछ दिन पहले कमेटी आए थे यहाँ से, हमारे करगिल से, तो उन्होंने पूरा जायज़ा, मतलब जायज़ा लिया था कि हॉस्टल का क्या क्या, कहाँ पे क्या क्या इश्यूज है, क्या क्या प्रॉब्लम है। इंशाल्लाह उम्मीद है कि इन सारे प्रॉब्लम्स को जो स्टूडेंट फेस कर रहा है, इंशाल्लाह वो भी जल्दी सॉर्ट आउट हो जाएगा। तो एक बार मैं फिर एडमिनिस्ट्रेशन का, MP Ladakh का, सबका शुक्रिया अदा करना चाहता हूँ। དུར་དར་ཤན་ནི་གནས་ཚུལ་ལི་སྡེ་ཁག་ཡང་ན་DD་ནིའུས་པོ་ཕྱི་ལོ་2003འི་ནོ་བེམ་བར་རི་ཚེས་3འི་ཞག་ག་ཆུ་ཚོད་24འགྲུལ་མཁན་ནི་སེ་ཊ་ལའིཊ་ཆེ་ནལ་ཞིག་གི་ཚུལ་ལ་འགོ་འཛུགས་སོང་སྟེ་ཨིན་པིན། ཡང་བུད་མཁན་ནི་ལོ་21གི་ནང་ང་DD་ནིའུས་པོ་བློ་ཁེལ་པ་དང་ཕྱོགས་ཡ་རིས་མེད་མཁན་ནི་གནས་ཚུལ་ལི་སྡེ་ཁག་ཅིག་གི་ཚུལ་ལ་ཡུལ་གང་པོའི་ནང་ང་མི་མང་ཀུན་ནི་རྩི་ཡ་མཛད་དེན་ཅིག་དང་ཨིན་ནོག། ཀ་ས་གཟིགས་ས་མཛད་དང་ཨི་སྐོར་ཞིག། रिश्ता आपका हमारा। डीडी न्यूज के शानदार और यादगार सफर के 21 वर्ष पूरे हो गए हैं। अपने इस ऐतिहासिक सफर के दौरान डीडी न्यूज ने एक स्वायत्त सार्वजनिक सेवा समाचार प्रसारक के रूप में नैतिकता, निष्ठा और निष्पक्षता का दामन कभी नहीं छोड़ा। खबरों को बिना सनसनीखेज बनाए पूरी सच्चाई के साथ दर्शकों तक पहुंचाना डीडी न्यूज का ध्येय रहा है। यही वजह है कि डीडी न्यूज को जहां दर्शकों का अथाह प्यार मिला, वहीं उनका भरोसा और विश्वास भी इस पर लगातार बढ़ता गया। इसका प्रमाण है रॉयटर्स इंस्टीट्यूट 2022 और सीएसडीएस का सर्वे, जिसमें डीडी न्यूज को देश का सबसे भरोसेमंद समाचार चैनल बताया गया। 3 नवंबर 2003 को DD metro channel को 24 घंटे के समाचार चैनल में बदलकर डीडी न्यूज को लॉन्च किया गया था। अपनी स्थापना के बाद से ही अपने फलक को लगातार विस्तार देते हुए डीडी न्यूज समाचार प्रसारण के क्षेत्र में नित नई ऊंचाइयों को छू रहा है। འབྱུང་བའི་རྟེན་འབྲེལ་འཁྲུག་མི་བཅུག་ཅེས་སི་དམིགས་གཞི་དང་མཉམ་པོ་ནོ་བེམ་བར་རི་ཚེས་3པོ་རྒྱལ་སྤྱིའི་ཟླ་ནི་ཁ་International Day for Biosphere Reserve སི་ཚུལ་ལ་རྩི་ཡ་མཛད་དེན་ཅིག་དང་ཨིན་ནོག། ཨི་བོ་དང་འབྲེལ་ཏེ་རྒྱང་མཐོང་ཁང་ངི་ཐུས་མེ་ནེ་ཨི་སྙན་སྒྲོན་པོ་གཟིགས་ས་མཛད། इसी को देखते हुए 3 नवंबर को अंतर्राष्ट्रीय बायोस्फीयर रिजर्व दिवस मनाया जाता है, ताकि हम प्रकृति के साथ संतुलन बनाए रखें और भविष्य की पीढ़ियों के लिए हमारी दुनिया को सुरक्षित रख सकें। India has made very good progress in terms of biosphere reserve establishment. India is participating since 24 years, and since that time, India has established one biosphere reserve on average every 2 years, so that's quite impressive. So India has a lot of potentialities. Bharat में 18 बायोस्फीयर रिजर्व हैं। इस साल की थीम है स्थानीय कार्रवाई की शक्ति और हमारी व्यक्तिगत जिम्मेदारी। हमें अपने आसपास के पर्यावरण को बचाने में अपनी भूमिका निभानी होगी। बायोस्फीयर रिजर्व तीन हिस्सों में बंटे होते हैं, कोर, बफर और संक्रमण। ये क्षेत्र परिदृश्य और पारिस्थितिकी तंत्र को संरक्षित करते हुए शिक्षा, अनुसंधान और लोगों की आवाजाही को सुगम बनाते हैं। ये सतत विकास के लिए काफी महत्वपूर्ण हैं। ཁེ་ན་ཌའི་བློན་པོ་ཌེ་ཝིཌ་མོ་རི་སོན་ནིས་ཉེ་ཐུབ་རྒྱ་གར་རི་ནང་བློན་ཨ་མིད་ཤའི་རྒྱབ་འགལ་ལ་བརྗོད་ཆ་སྤེལ་མཁན་བོ་རྒྱ་གར་རིས་དོན་མེད་ཐེ་མཛད་དེན་ཅིག་དམའ་འབེབས་དྲག་པོ་མཛད་དེན་ཅིག་དང་ཨིན་ནོག། ཨི་སྐོར་ལ་ཕྱིའི་བློན་ཁོངས་སི་མགྲིན་ཚབ་པས་ཨི་ཙོགས་དོན་མེད་དེ་བརྗོད་ཆ་རིགས་ཀྱི་བཞག་སྟེ་ཡུལ་གཉིས་ཀོའི་མཛའ་འབྲེལ་ལི་ཁ་ཁྱད་ལེབ་ཅེས་ཨིན་ནོག་མོལ་ལ་མཛད། राजनयिक नोट उस प्रतिनिधि को सौंपा गया है। उस नोट में बताया गया कि भारत सरकार उप मंत्री डेविड मॉरिसन द्वारा समिति के समक्ष भारत के केंद्रीय गृह मंत्री के बारे में व्यक्त किए गए अनर्गल और निराधार संदर्भों को कड़े से कड़ा विरोध करती है। कनाडा के उच्च अधिकारी भारत को बदनाम करने और अन्य देशों को प्रभावित करने की एक सुविचारित रणनीति के तहत जानबूझकर अंतर्राष्ट्रीय मीडिया को निराधार आक्षेप लीक करते हैं। यह रहस्योद्घाटन उस दृष्टिकोण की ही पुष्टि करता है जो भारत सरकार लंबे समय से वर्तमान कनाडा सरकार के राजनीतिक एजेंडा और उसके व्यवहार के तौर तरीके के बारे में रखती रही। དེ་རིང་ནང་བློན་ཨ་མིད་ཤའི་ཇར་ཁན་ཌི་ནང་ང་འདེམས་བསྐོའི་ཚོགས་པ་ཞིག་ག་གསུང་བཤད་སལ་ལེན་ཅིག་བློན་པོ་ཆེན་མོ་ཧི་མན་སོ་རི་ནེ་འགོ་བཅོས་མཁན་ནི་རྒྱལ་ཁ་གི་གཞུང་བོ་ཅི་ས་ཐོག་ནེ་དྲང་པོ་མ་ལུས་ས་ཨིན་ནོག་མོལ་ལ་མཛད་སེ་སྐྱོན་བརྗོད་མཛད། यहां का युवा बेरोजगार बैठा है और बेरोजगारी का जनक, बेरोजगारी का समर्थक कौन है? ये हेमंत सोरेन सरकार है। इन्होंने वादा किया था कि हम 5 लाख नौकरियां देंगे। युवाओं, बताओ, 5 लाख नौकरियां हर साल मिली है क्या? अरे, जोर से बोलो, मिली है क्या? तो इन ལྷན་རྒྱས་ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།